ຮອດຂັ້ນຕອນແລກ ເລີ່ມຈາກຈັ່ງໃດ? ຄືຕອນນີ້ເຮົາໄດ້ປາມາ ເຮົາກະມານັອກເກືອກັບນ້ຳແຂງ ເພື່ອສະດວກກັບການຄົວ. ເຮົາຕ້ອງເອົາໄສ້ເອົາເກັດອອກໃຫ້ດີ ເພາະວ່າເຮົາຊິກິນເອງ ປາແດກນະ. ໂອ້ ມັນຊິໄດ້ສະອາດ. ໂອ້ ພໍຄົວເສັດເຮົາກະມາແຊ່ ຕົວນີ້ກໍຄືນ້ຳແຂງກັບເກືອເໝືອນກັນນະ. ແຕ່ຖ້າຜູ້ໃດມັກປາແດກໂນ່ງ ທີ່ມັນມີກິ່ນຈັກໜ່ອຍນະ ໄມ່ຕ້ອງໃສ່ເກືອກັບນ້ຳແຂງ ໃຫ້ມັນເປັນກິ່ນສີຕຸ້ງນຸ່ງຕຸ້ງນຸ່ງຈັກໜ່ອຍ. ໂອ້ ແຕ່ເຮົາຈະເອົາ ເຮົາບໍ່ຕ້ອງຄົວນີ້ ເອົາອັນ ໂອລຸໃສ່ໂລດບໍ່ດີບໍ່? ໄມ່ໄດ້ ໄມ່ໄດ້ ປະຢັດເວລາແໝ. ບໍ່ ເຮົາຢ້ານຂີ້ມັນຂົມ ປາແດກຈະໄມ່ອະລ່ອຍ ເຮົາຕ້ອງທຳໃຫ້ມັນສະອາດ. ແຕ່ກິນລາບງົວກໍຄືມັກຂົມຢູ່. ເຜື່ອບາງທີນະ ເຮົາໄມ່ຕົ້ມເດ້ ປາແດກເຮົານີ້ຊິອາໄສຕຳເນຍ ປາສະແຍງນ້ອຍນີ້ ເຫັນບໍ່? ຄຸຍກັບບັກຂາມນ້ອຍ. ໂອ້ ແຈ່ວບອງ ເຮັດປະເພດອາຫານແບບນັ້ນເນາະ ລາຍການ. ດຽວຕໍ່ຂັ້ນຕອນຕໍ່ໄປຄ່ອຍວ່າກັນອີກເທື່ອໜຶ່ງ.